ทาตนาโดนิณฑ์ 2560 นภัมมิบาญาဖြစ်ကြသောဥစ္စေသောစတ်တင်နှင့်ဥတ္တမောင်တော်ခင်ကြီးတို့မူထားလျက်ဥမြင့်သူတော်ချိုချိုသင်ငကနီစိတ်လေးမိသားစုတို့အမတဒါနဓမ္မဒါနအဖြစ်ဖြင့်ဟောကြားအပ်တော်လောကသားတို့အတွက်မြတ်ဗုဒ္ဓရှင်ကြိုးပမ်းချက်အပိုင်း84၄တရားဒေသနာတော် ဒီနေ့ညတပါးတပင်ခန္ဓာကိုရွှေဖုံးတော်သခင်ရှင်တော်မြတ်ဖရာ၏မဟာကရုဏာကုန်ကိုအာယုံပြုကာတိကျူဖွဲ့ဆိုအပ်သောဝန္ဒနာပနာမအာတိဒ္ဓဂါထာကိုရွတ်စွာပူဇော်ခြင်းဖြင့်စတင်ကြရအောင်ယောကပ္ပဂောတိဟိပိယပမိယံကာလံကရောတောတိတုကရာနိ ခေရံကတောလောကဟိတယာနာထောနမောမာဂာရုဏိကတ္တတတယောနာထောဝိနိယမြာစွာတတဝါဣချမ်းသာစီပါလူလာတောင်းတကုံပေါင်းခါသဖြင့်နာထမြညာခြင်းရှင်တော်မြတ်ဖရာသည် ကပ္ပဂေါတိဟိပိဂရေကပါအေအတွက်သင်္ချာတို့ဖြင့်တော်လဲအဘယ်မီယံရေတွေ့တိုင်းတာဖော်ပြခြင်းငါမစွမ်းနိုင်ပါသောကာလံလေးအသင်ချေသိနေကပါရှိကြသောကာလပတ်လုံးလောကဟိတယတတလောကဤအကျိုးစီးပွားအလုံးငါအတိတုကရဏိဥစ္စာအသက်ချေလက်အင်္ဂါ မေတ္တာကြီးမှသမိသာနှင့်တထာဇနီစဉ္ညီဟုကြတိထဝေငါးသွဲအစုအလုံးခဲရင်တော်မူရောကိုကရွန်တော်ဖျားဖြစ်ရန်ဤတန်ကြိုးကုတ်အထုတော်မူရသည်ဖြစ်ဖြစ်ခေရန်လက်ချင်းမြေလုံးအသက်ဆုံးလည်းနှလုံးစေဝံကိုရောဤပင်မညင်းသို့ကတောဘဝတဏံချိန်ဖန်များစွာရောက်တော်မူခဲ့ရရှာလိမ့်မည် มหากรุณีกัตตตตวะมะยินเวตาเกตุตนาฉิกขิมหากรุณาสิ้นผิดดอมุโตตันตนะตะตะวินิยามะสวาตัตตวะอิฉันทาสีบาลุลาตองดะกุมบังคาทะภิญนาถามีญาทุสินโดมะพะยาอานโมอยู่ติเปียงเปาะมังโกลยอ่อ กระโยโจชิโคจินติอัตถุบะเวตุสิ้นสิ้นมะตุยဖြစ်ပါစေတည်းလောကသားတို့အတွက်မြတ်ဗုဒ္ဓဤကြိုးပမ်းချက်အပိုင်း 84 ယသဗျာသခင်ကိုရောမြတ်လောကသားတွေကြိုးရှိရာရှိကြောင်းလောကသားတို့အတွက်ဟိတတုခကိုဖြစ်စေခြင်းဖြင့်ဒုက္ခကိုဖော်ဆောင်ပေးတဲ့နိစနစ်နဲ့လောကသားတွေရဲ့ချမ်းသာဒုက္ခကိုဖြစ်ပွားအောင်ဆောင်ရွက်ပေးတော်မူတာဖြစ်တယ်ယသဗျာရဲ့အဆုံးအမဆိုတာ လူကိုရဲရင်စေပြီးမိမိကိုယ်ပိုင်ဉာဏ်ဖြင့်ဆုံးဖြတ်နိုင်စွမ်းရှိစေအောင်အင်အားတစ်ခုကိုရရှိစေတာဖြစ်တယ်လောကမှာတစ်ဖက်သားကိုယုံကြည်ပြီးအမောင်တွေကလမ်းလျှောက်နေရတဲ့ဟာမျိုးဟာအလွန်ဆိုးဝါးတဲ့အခြေအနေတစ်ခုဖြစ်တယ်ယသဗျာသခင်ပွင့်ပေါ်လာတဲ့အခါမှာလောကသားတွေဟာ ရဲရင်လာကြဘာကြောင့်လို့ဆိုယသောဗျာကလောကကြီးကိုအလင်းအောင်ပေးတာဖြစ်တယ်အလင်းအောင်ဆိုတာတင်စားပြောတာလောကသားတွေမသိခြင်းဆိုတဲ့အမှောင်ထဲမှာမရှိစေပဲ
เอริมองก็ซวยทุบพี่รอลิ้นชีได้ไปกูปุ๊บส่งไล่ได้พี่โลกะตาฤาหมั่นเตียกูโกไบญาณเนี่ยส่งชั่นနိုင်ซ้อนชิบพี่โลเตนาเนี่ยไม่โลเตนาคว่ชาติสิน้าเลตั้วจ้ะตันเตียได้มาจินเลณีจ้ะได้ปกโกฤยัสวะพยามาป่วนมุสุโลชิงโหลุเปียวโหนโนดิหลุเปียวโหนโนเนี่ยโกไบญาณเนี่ยส่งชั่นနိုင်ซ้อนไม่สิดิด้วยจ้ะ အမောင်ထဲမှာစံတော်ဝါနဲ့ခရီးရှောင်နေရတယ်လို့ခရီးသွားနေရတယ်လို့လောကလူသားတွေဟာဆုံးဖြတ်နိုင်စွာမရှိဘူးဒါကြောင့်မို့အမောင်ထဲသွားရတဲ့ပုဂ္ဂိုလ်ရဲ့စိတ်နှလုံးတုန်လှုပ်ချောက်ချားမှုဆိုတာဖြစ်တတ်တယ်လို့ပဲအတိညာဉ်ကင်းမဲ့သူရဲ့ဘဝခရီးဟာလဲကြောက်လန့်မှုတွေနဲ့ပြည့်နေပြီးတော့နေလို့ကြောက်စိတ်တွေဝင်လာတဲ့အခါမှာ အာဂုမီယာအာဂုပြီးတော့အမှန်တရားဆိုတာကိုကိုယ်ပိုင်ညာနဲ့ဆုံးဖြတ်နိုင်စွာမရှိကြဘူး။ဒါကြောင့်မို့ဘာသာဝါဒတွေအမျိုးမျိုးပေါ်ထွန်းလာပြီးထိုဘာသာဝါဒတွေရဲ့အဆုံးအမတိုင်းလူတွေကကောင်းစားလိမ့်နိုးနိုးချမ်းသာလိမ့်နိုးနိုးနဲ့မျှော်ကိုပြီးတော့လိုက်နာကျင့်သုံးနေကြတာ။ကိုယ်ပိုင်ညာနဲ့ဆုံးဖြတ်ပြီးတော့လုံနိုင်ကြတာမဟုတ်ဘူး။မြတ်စွာဘုရားတကယ်ကိုရောမြတ်က ထောက်ပြထားတယ်မနုဿဗယတ္တိစိတာလူတွေဟာဘေးရန်အန္တရာယ်ရဲ့ချောက်ချမ်းချင်းချောက်မှုကိုခံရတဲ့အတွက်ကြောင့်အာဂုမိယာအာဂုသွားကြတယ်လို့ဘာသာဝါဒတွေဖြစ်ပေါ်လာခြင်းဟာလည်းပဲအမှန်မသိခြင်းကစလို့ကြောက်ရွံ့ထိတ်လန့်ခြင်းကြောင့်အကြောက်ပြေစီရန်အတွက်အာဂုမိယာ အာဂုကြခြင်းကစအေးမြတ်စွာဘုရားပွင့်လာတဲ့အခါမှာဒီလိုမဟုတ်ဘူးမြတ်စွာဘုရားကကိုယ်ပိုင်ဉာဏ်နဲ့ဆုံးဖြတ်နိုင်အောင်အလင်းရောင်ကိုဖြစ်ပေါ်စေတယ်အသိဉာဏ်ကိုပေးတယ်အမှန်နဲ့အမှားခွဲခြားပြီးတော့မိမိတို့ကိုယ်တိုင်သိနိုင်အောင်မြတ်စွာဘုရားကရှင်းလင်းဟောကြားပြသတယ်အပြစ်ရှိတဲ့အရာနဲ့အပြစ်မရှိတဲ့အရာခွဲခြားဆုံးမဟောပြောတယ် လုံးတင်နာနဲ့မလုံးတင်နာကိုလည်းခွဲခြားဆုံးမဟောပြောတယ်။ယေရှုဗျာရဲ့တရားဓမ္မကိုကြားနာလိုက်ရတဲ့အခါမှာလူတွေဟာအလင်းနဲ့ရောက်လာတယ်လို့ကိုယ်အားကိုယ်ကိုယ်တဲ့စိတ်တွေဖြစ်ပေါ်လာပြီးမိမိတို့ကိုယ်တိုင်ဆုံးဖြတ်ပြီးတော့ကိုယ်ကိုယ်တိုင်ရွေးချယ်တဲ့ဘဝလမ်းကိုရှောက်လန်းနိုင်ကြတဲ့အနေအထားမျိုးရှိတယ်။ဘုရားဘာသာဝင်နေဆိုတာ ကိုယ်ပိုင်ရွေးချယ်တဲ့လမ်းကိုရှောက်လန်းနိုင်ရမှာဖြစ်တယ်။တခြားဘာသာဝင်တွေကိုကြည့်ကြည့်လိုက်ဘုရားသခင်ရဲ့အလိုတော်ကြဆိုဘုရားသခင်ဖန်ဆင်းတဲ့အတိုင်းသာမိမိတို့ဘဝဟာယက်တီနေထိုင်ကြရတာဖြစ်တယ်။ဘုရားသခင်ကအလိုတော်ရှိမှချမ်းသာဒုက္ခရပြီဘုရားသခင်ကအလိုတော်မရှိဘူးဆိုလို့ရှိရင်ကိုယ့်ကိုယ်ဆုံးဖြတ်နိုင်စွာမရှိကြဘူး။ဘုရားဘာသာမှာအဲ့ဒါလိုဘုရားသခင်ရဲ့အဆုံး
ကိုယ်ပိုင်ညာနဲ့ဆုံးဖြတ်နိုင်စွာရှိတယ်။အေးအဲ့ဒါလို့ရဲရင်ပြတ်သားပြီးတော့ကိုအားကိုကိုရက်လာအောင်မြတ်စွာဘုရားကဆုံးမတာဖြစ်တယ်။ဒါတော့မှပဲဘုရားဘာသာဝင်နေဟာအကျင့်ပါလာသည့်အတွက်ကြောင့်ကိုအားကိုကိုရမယ်အစားမတိကြမရရာတွေကိုမျှော်ကိုပြီးတော့ကိုယ်ွယ်လျက်ရှိနေကြတော့မယ်။ဒါကတော့ ဘဝတန်တရားမှာအကျင့်ကြီးပါလာတာကြောင့်မို့လို့ကိုယ်ကိုအာကိုရမယ်အစားမျောလင်းချက်တွေမျိုးမျိုးထားပြီးတစ်ဖက်သားကိုအာကိုစိတ်တွေဟာလုံးဝဆွန့်လွတ်သွားတာမဟုတ်သေးဘူး။သောတပန်ဖြစ်ပြီးဆိုတဲ့အခါကျမှတစ်ဖက်သားအာကိုစိတ်ဟာလုံးဝပျောက်သွားတယ်။ဒါကြောင့်မို့မြတ်စွာဘုရားစာပေကျမ်းဂန်နေတဲ့မှာဆိုထားတဲ့အတိုင်းဝေတာရိစ္ဆပတ္တော ဝိကတကထံကထောဝိတာရိစ္ဆပတ္တောတထုသာသနေယသောဗျာရဲ့အဆုံးမကြောင့်သူလိုသူလိုတွေးတောယုံမှမှုတွေကင်းစင်သွားတယ်ဝိတာရိစ္ဆပတ္တာကြောက်ရွံ့ခြင်းကင်းရည်တင်းတဲ့အနေထားတစ်ခုကိုရရှိသွားတယ်ဆိုတော့တောတပန်ဖြစ်ပြီးတော့လုံးဝရဲရင်သွားပြီကိုယ်ပညာနဲ့ဆုံးဖြတ်ပြီးကိုယ်ခရီးကိုကိုယ့်ဘာကိုရှောင်လန်းနိုင်တဲ့အနေထားမျိုးရှိတယ်အခုလိုတရားပွဲကြီးတွေလုပ်ပြီးတော့တရားနာကြတယ်ဆိုတာအသိဉာ
ยัสสะพะยาธิคินกุรอมญะเยอะสงมหาอติญญาณเนี่ยตาเล็กขันยามมาဖြစ်တယ်ရှင်ကြည်ချက်เนี่ยဆုံးဖြတ်ရမယ်အရာတွေမဟုတ်ဘူးအติญญาณเนี่ยตาဆုံးဖြတ်ကြရမှာဒါကြောင့်မို့ရဘုရားရဲ့အဆုံးမမှာတထာဆိုတာပါတော်လေအဲ့ဒီတထာဆိုတဲ့ယုံကြည်ချက်ကိုပညာနဲ့ထိန်ချုပ်နိုင်မှတထာဟာလမ်းဖြောင်းတယ်လို့ဒီလိုဆိုတယ်ပရမတ္ထစကုကျမ်းမှာဒီပယင်းဆရာတော်ကြီးက အလွယ်တကူမှတ်မိအောင်လို့တရားကိုပညာစောင့်မှလမ်းဖြောင်းသည်လို့ဒီလိုရေးထားတာရှိတယ်ပေါ့ဒါကစာပေနဲ့အညီပါပဲတတ္ထာကိုပညာစောင့်မှလမ်းဖြောင်းတယ်ထို့တူပဲပညာကိုလည်းတတ္ထာစောင့်မှလမ်းဖြောင်းတယ်တတ္ထာနဲ့ပညာဒီနှစ်ခုဟာတူညီသောဆောင်ရွက်မှုနဲ့တစ်ခုတစ်ခုထိန်းချုပ်ပြီးသွားနိုင်မှာ ယုံကြည်မှုကကြီးအာတန်လို့လည်းမဖြစ်ဘူးစဉ်းစားဉာဏ်ကကြီးအာတန်လို့လည်းမဖြစ်ဘူးဒီနှစ်ခုထိန်းကြီးဆောင်ရွက်သွားတော့မှမှန်ကန်တဲ့လမ်းကြောင်းမဟုတ်ရှောက်လန်းနိုင်မှာဖြစ်တယ်အဓိကကတော့ရသော်ဘုရားသခင်ရဲ့ကိုရောမြတ်ရဲ့အဆုံးမမှာပညာဟာအရေးပါတယ်တရားကြောင့်ရသော်ဘုရားရဲ့တရားကိုနာဖြစ်တယ်အဆုံးမတွေကိုခံယူတယ်အဲ့ဒီလိုအဆုံးမခံယူခြင်းကြောင့်ရရှိလာတဲ့ပညာဖြစ် အရာရာကိုစဉ်းစားဆင်ခြင်ပြီးကိုယ်ပိုင်ညာနဲ့ဆုံးဖြတ်လို့ဘဝခရီးကိုရှောင်လန်းနိုင်ကြတယ်ဘုရားဘသာဝင်တို့ရဲ့အခွင့်အရေးဟာပညာပေါ်မှာအခြေခံတယ်ဆိုတာကိုတည်တည်ချာချာဆွတ်ဆွတ်မြဲမြဲမှတ်သားထားဖို့လိုအပ်တယ်ပေါ့ပညာပေါ်မှာအခြေခံတယ်ကြောက်ရွံ့ခြင်းကင်းရည်တင်းတဲ့အသိပညာနဲ့မိမိတို့ကိုယ်တိုင်ဆုံးဖြတ်နိုင်ဖို့ယသဗျာရဲ့တရားတော်တွေကိုနာယူမှတ်သားကြရ အဲ့ဒီလိုနိုင်မှတ်သားပြီးကိုယ်ပိုင်ကျင့်ကြံကြိုးကိုအားထုတ်လို့ရှိရင်တော့စိတ်ဓာတ်ဟာရဲရင့်မှုနဲ့ကြံ့ခိုင်မှုကိုရရှိတော့မှာဖြစ်တယ်။လောကလူသားတွေဟာစိတ်ဓာတ်ကြံ့ခိုင်မှုမရှိကြဘူး။အများအားဖြင့်ရဲရင့်တဲ့စိတ်ဓာတ်တွေဆုံးရှုံးနေကြတယ်။ကြောက်ရွံ့တဲ့စိတ်တွေနဲ့လွှမ်းမိုးခံထားတဲ့လူတွေရဲ့စိတ်နှလုံးဟာတုန်လို့ချောင်ချားပြီးတော့နေသည့်အတွက်ကြောင့်အမှန်တရားကိုသိန
Cô ác cô cô chú bà át hô chá bộ. Đã phá bộ hô chá rạp chết đi. Ê kà bà mà phá yá sô rè bố gô rì hà. Chán nè bố gô rì gô. À khuyên yì à nì nè bí rạm hô phú. Nhá sò bí át kì hình cô rõm nhá gà bà lô mê xì đô xuyên. Ngà gô rè hà mà mì mà lì hò chú bà át hô lạ lô. Thu chá rè à tì nhá nhì gô yá gà rạp chết đi. Tên nốt cổ rai lê mà mê mê lê ore tà đi nè chú bà át hô chá mê sô yên. Thu chá rê á đi gô yá nai nê lô. Lù rê yá sĩ tà e á gô tô miên bì rà phít bò. Bè bà tà mạ tì lô sĩ tà á gô tô miên bì rà miu mê sĩ vù. Ngà bè ore đai ăn lô. Ngà yê lô chá đai phía mê sô rê bà tà miu rì tà miá rê bò. Cả ba má ba đà ri ha trơ rơ miam miam, bồ ra ba đà luôn yên chân à nát cố quế để ba đà ri chi về, nát cố quế để ba đà sư ra ha nát cố về rơ mà miam mà mờ bu, cha cam bồ tát u nề về sát về bi rơ ti si nay nguyện si ra po, ế đi cái này khi miam anh em mà nát cố quế để bồ tát ri nát nề bên kha tu bu ru, bên kha mà tu ya mà mờ bu nát rơ bi ora đang lai lâu cha ra po, thôi du về. Câu nghe bông ngà khó sử dụng nà cố về rè bố gù lè. Tâm an đô sử dụng bố gù à bió rà gù về lai lâu chá. Đà hà lô gà à bì ảnh lôn thiên xá rè à yà bè chết. Cô bà nhà nè xông chá nè dòm xì bú. Nhà xa bì át kì ảnh cổ rò miá gà rò. Á gô bù dụ. Tù miá gù á gô bù mò hò bù. Á đà hì á đà nô nà thò kò hì nà thò bró dì yà. Cô á gô gô yà mè. Từ đó bà sử ra, á cô yà bè mà bà chết này mà lê. Cô rây, yên chế ảo. Cô rây lê chế mà. Cô rây lê chế bì rô, yên chế là bì. Cô rây tí xì là bì, sô lô xì. Nà thang lạ bà tì, thông lạ bà. Thế kè cô, á cô yà ạ sĩ cô, đuôi xì mà bà chết đê. Ê rì á cô yà ạ sĩ sử ra lê, mì mì yà tàn hà mà thà xì. Từ đó bà yà tàn hà mà bà xì. Từ đó bà gô á gô rê sô ra, ạ đáy đá lê tà khu yá tà á gô á. Sô bà dô, mì dà dù rê mà, mì gô á gô á rê, phê gô á gô á rê.
am go ya bu la so nyet myin ko rui apoyan kaisa le ri ma do a go ya de lo shi da bo mi ba re ga le ta go a go re tami go a go re mai swe tin ga paung ni ya le swe myo ta chin ni a go re mai swe ri a go re di lo yo ma shi u la so a tai da le de khu ja do shi de to do bwa khyi go twat twa ja bi to mo de phi phi o min la de dukkha yoga vedana ya la de phyari dukkha te song ya de marana dukkha te pi de naw bwa khyi go twa ja de dukkha so ra ri ne chong la lo shin a go ya ha mae twa ja da ba shi bdu ma a ri thi aw a go ya ma phit bu a ri lo chei myo ma de ke a go ya mae ha ga do cô ra đi đấy, để nhà thờ mà đà lên, à cô ya mà phiền, cô lâu đấy, cô đâu có mua đi đà lên, cô ấy à cô ya phiền luôn, ta cho một miếng sò phiền cả, ăn đã hi, ăn đã non hà cho, mì mì đi đà lên, mì mì ấy à cô ya luôn sờ ra ha, anh luôn xem mà đấy, ya phiền đấy, tụi mía cô à cô đấy sờ ra đã chơi, đã khá đã in đà lên được khu ya đã à cô luôn ya đấy, cô à cô mua, tháo vào ra phiền đấy sờ ra cô. Xin nên nó lâu nè xuất mặt thả bí rộ. Ngà gạo, ngà bè lâu hoa mà tùm nhá hồ á gô lô mà phí phú. Cô bố hoa, cô gô rai nà xông chạp bí rộ. Cô bố hoa yếp bông ngô, cô xây xả nạp xin, bông phô nè yá mẹ lô. Nhá xa bí á thị kênh cô rộm nhá. Lâu nà vì rí á xì bí xô yên cô bông phô nè nè. Sàn đá vì rí á xây đá vì mạng tá lô xô rê. À thị bí tí tí á lê bá. Mimi ye sai the ma lwa mo chi so nai ne di taba wa tia re ha alon ko aw myin mu ko phit se da lo aithi pa da lo aw myin mu ye chang tia lo yat saw bya di lo ho tha ra shi da cha mo pitika sa be ma so tha de atai sanda wato kaina ma kamana de sati sanda shi yin be ya ma so ma phit de a ya ma shi bu lo di lo so ra thôi đủ về vui riya vô đó cái nam mà cam an đã xây xây đi vui riya xí là vì sao mà phiền này nè ya so ram siêu xây đào vô đó cái nam mà cam an đã xây xây đi xây đặt thật là nè bồ đề phụ mà ông như này nè cái sao mà so ram siêu vui mà đào vô đó cái nam mà cam an đã xây xây đi xin nhớ đồ đi à tí nhà su san đất đấy tí nhà xí để bồ đề mà lên mà ông như mưu so để cái sao mà xin này mưu luôn aithi pada lo so aw myin pi si chin ye chang le ya ha a pyin ma si da mho bu ko tan na ma si da di tia de ko a ko chin me ko a ko de lo so da ko le chin ya di ni khin ma le sin sa chin ni aw myin chi bwa de pogo de ha ko pinyan tat aw tin ya de tat la de pinyan ne le twi thong cha de ho ko a ko da so da im dan ma tin sha si bwa sha le ko a ko a biến ba cái số ra, cô nhi lão phải làm, cô cô à cô à mà, biến nhà đã phô lên cô à cô à cô à, lão cả lưu đại này cô à cô xây đi, sống sót nề nề cha, ai là cô miết so với nhà quen là để khám, cô à cô bố số ra cô, để phá hoa hoa đi đưa cho, lưu đại này biến bi rồi, soi người ta đi đi đi, giá xí là để lưu đi lưu biểu âm mà, ta cho mu, lão cả đã rồi đấy, nhà bố đã chú ba ở đâu đó về phía đó mà em đang mất sinh mạng này đi sinh đi baby lưu đại đi đi nhà bé luôn lấy nhau baby rồi dễ như thế xây đất cô à cô để xây đất đi mimi cô này mimi bố à cô bông phô này nè xây đất đi thà đi cô miết so với nhà lưu đại hòa đi tất cả lo cái gì thì cứ luôn phía bờ xí cái đó phía đó mà ế là ha lỗ cả đã để chuẩn bị vô ra vậy chiều ban giờ ông nhận đoạt vị số đấy không phía ấy số mà đánh lại nãy chân chân cho cô ở đâu để bốc gùi à lỗ cả mà dễ dễ số ta đi xí số cô áo cũ đấy cô áo cũ cũ đấy bốc gùi nhiều đi phía bờ làm mà phía đấy ê ta nhà đi kiện lục dễ dễ chân đá đấy bỏ hoa nhiều cô cô đấy cô bỏ hoa cô sống chân này này bốc gùi nhiều đi phía à chú sa át hậu cha ya mà phiền đi, tụi mía go á go bi lo, bây giờ này xây nhà miêu đi go mà mui hao, về cái sao mà về phiền phiền, tụi mía go á go bi lo, bây giờ này xây nhà xin đi để bốc gùi ha,
Eri Boguri net di South Hare Muya, Beroma Majibo. Eri Bogu Muri, Miani Red, Time B Hale, Beroma Jibuam Hobu. Go Ago Gobiro. Go Swan Net Go. Somewhere look at Naiboha. A Yakadema, ye the Jilu at the ball. That's all the other king Guramyaha. Noga Dari The Guru Net getting some short time you mohope in it. Lambia, you biara. A leon be, you be. A leon be like Lucy. Ludai, Ludaiha. A leon yadwa Lucy. Mimido gore, Sompia beetle. Mimido gore. Shall Lanjaya me boa kayidi. Yes of Yaga. Tin shadida. Leon be, have a shit. A leon be, sura. A dinyan be, have a pure. A dinyan yala vi sureka. Mimigore, Sompia be. Now so Mimigore. Genadiane, Pinya, Gimare, Payas, and the Pitchin, and Swain down. Nis and Nidia. Yes, of Yaya, so madema, a biwa, she did. Tajamo, Josai, and Payapsi, they look down, so jar, a bo. Go, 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 sana, ya, go, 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 boom, pojin, lo, ya. Yes, of ya, Lanyoni, who pop ya, target, up shit. Lizen, Anita, Galaja. Tidiari, Pin, yes of ya. Loga dari, sita en ago, jima kangan sira. Erelu loga dari, sita yan yai mu machia. Amandiago, topo, hojabi. Loga dari, juicy washia, si jong. Miss you to zong you, yes of ya, the king, gorom ya. Lin lin piang miang, twenty bait target. Kaneki. ที่เอาเว้ยยะสวะพะยาเนี่ยอสงมาฤาษีณีจาตรงเว้ยไอ้นี่ยะสวะพะยาท้วนหิถ่าเนี่ยมีชิวตะจองนี้เนี่ยอเล่นออกมากูไปญาณเนี่ยกูไปลงละวิริยะกูอะต้องฉะตัวได้ปกุฤาคณีติ ปาลาได้อไดอเปญทูนี่มั้ยอ๋อตะเพ็ดกูญัตนามูนี่มั้ยสวยเนาะนิพพานล้างจองก็รอซวยติ่นไปมาบ่ฮู้กูโกไรนิพพานล้างจองหมดมาตะลั้นพี่รอช่องลั้นหมดโลอะเดะลูกทีโลสู้ล่ะบ่50งานนิดตามะยัสสวะพะยาลอกะตาฤอจูขอจาซ้อมมาปี้ได้เฉยนาวซ้อมมากุตินาระ กุฏินาระปี่เนี่ยမြို့တောင်ဘက်ကထွက်လိုက်တော့ခွေလေးမှာရှိတဲ့အင်ဂျင်ဥယျာဉ်ကြီးထဲမှာရောက်ရှိပြီးဘဝခရီးကိုဆုံးသက်တော့မဲ့အချိန်မှာထိအောင်မြတ်စွာဘုရားသခင်ကိုရောမြတ်လောကသားတွေအတွက်အကျိုးရှိရာရှိချောင်းတွေကိုချမှတ်ပြီးတော့ရှင်းလင်းဟောကြားပေးခဲ့တာဖြစ်တယ်ဗော ပရိနိဗ္ဗာန်ပြုတော်မူတဲ့ညောင်ဆောင်ပေါ်မှာလဲလျောင်းနေတဲ့အနေထားလေးရှိနေတဲ့အချိန်မှာပဲကောင်းကင်ယံကနတ်တည်းရဲ့ဒုရိယသန်နေတို့တိဆိုကျွင်းသန်နေနဲ့မြတ်စွာဘုရားကိုပူဇော်တယ်ကောင်းကင်ယံကမန္တရဝဆိုတဲ့နတ်ပန်းနေစန္ဒဂုနန္ဒမုတ်တွေကိုရောမြတ်လျောင်းဆက်နေတဲ့အပေါ်မှာ တဖွဲဝဲကြရောက်ပြီးအရင်ဥယျာဉ်ကြီးတကူလုံးမွေးကြိုင်နေအောင်နတ်တွေဟာအပြစ်လာရောက်ပြီးတော့ပူဇော်နေကြတဲ့အချိန်ပိုင်းမှာမြတ်စွာဘုရားသခင်ကိုရောမြတ်ရဲ့ပဝန်းကျင်မှာလဲရဟန္တာငါတွေဟာဖရာအနိကဆောင်းကြည့်ပြီးတော့ဖရာအနိနာမှာလိုအပ်တာကိုပြုစုပြီးတော့နေကြတာပေါ့အဲ့ဒီအချိန်လေးမှာ ရှင်ဥပဝါနာဆိုတဲ့ယဟန္တာကြီးတပါးဒီယဟန္တာကြီးကအရက်ကလည်းထွားတယ်ခန္ဓာကိုယ်ကလည်းဝေါ်ဝါတုတ်တုတ်ထွားထွားကြိုင်ကြိုင်ကြီးဆိုတော့သူ့ကိုကြည့်ရတာဆင်ပေါက်ကလေးလောက်သူ့ခန္ဓာကိုယ်ကထွားကြိုင်ပြီးတော့နေတော့ယဟန္တာငါတဲ့မှာအလွန်ထင်းထင်းရှားရှား
တချိန်တခါတော့ငါမြတ်စွာဘုရားသခင်ကိုရောမြတ်အနိကပြုစုလို့ကျွေးခဲ့တယ်ဖရာရဲ့လှုပ်ကျွေးရဟန်းတော်တွေမှာသူဟာအပါဝင်ဖြစ်တယ်မြတ်စွာဘုရားအရင်ဥယျာဉ်ထဲမှာမြောက်ဖက်ကိုခေါင်းပြုပြီးအနောက်ဖက်နေဝင်တဲ့ဘက်ကိုမျက်နှာမူပြီးလျောင်းဆက်နေတဲ့အချိန်မှာမြတ်စွာဘုရားမျက်နှာနဲ့တဲ့တဲ့ဖရာရှေ့နားလေးမှာအဘောပန်းပြည့်စည်ရလို့ငါရက်လေခတ်ပြီးတော့ พยานิกะมาปิสุปิรเนถ่ายเนี่ยရှင်อุปาวานะဆိုတဲ့ยะหันดาဖြစ်พระရှိမှာနေထိုင်နေတဲ့အချိန်မှာယုတ်တည့်ရက်မြတ်စွာဘုရားကဘာအမိန့်ရှိလိုက်တုံးဆိုလို့ရှင်အပေဟိဘိက္ခုမာဣဒနိတိရထမာမေပုရတောအထာတိအပေဟိဘိက္ခုဆိုရဟန်တခြားသွား มาเมปุระดออัฏฐาติงาชิมามะไถเน่ลุยุตติยะเม้ไลเดสกาเนาะงาชิมามะณีเน่ตะชาตวายัสสะพะยะแลเลยองยิงกะณีปิ๊ดอะหรี่หนึ่นทุ่ไลตะลุเปียวไลเดสกาจีฮะชะอันนันนากะจ้าไลดอสิทธิ์แท้มาอ้าตุอานาผิดตวาอ้าตุอานาผิดตวาดอยัสสะพะยะโกช่อเดอะสิมยาเด ရှင်ဘုရားတဲ့ဒီရှင်ဥပဝါဏဆိုတာမြတ်စွာဘုရားကိုနှစ်ပေါင်းကြာရှည်စွာအလုပ်ကျွေးပြုပြီးအနိကနေတဲ့ပုဂ္ဂိုလ်ပါတဲ့အဲ့ဒါလို့အနိကနေတဲ့ပုဂ္ဂိုလ်ဟာခုလိုနောက်ဆုံးအချိန်မြတ်စွာဘုရားနားမှာရက်လီခတ်ပြီးတော့နေတာကိုဒီနာမနေနဲ့တခြားသွားလို့မြတ်စွာဘုရားဟာဘာဖြစ်လို့များနှင်ထုတ်လိုက်တာပါလဲလို့ရှင်အနန္ဒာက သူအနေနဲ့ကြည့်မယ်ဆိုရင်အာနာစရာကိစ္စကြီးလို့ဒီလိုမြင်ပြီးတယ်မြတ်စွာဘုရားကတော့အကြောင်းရှိတယ်ဘာဖြစ်လို့ဒီဟန်းကိုနှင်ထုတ်ရတယ်လဲလို့ဆိုတော့မြတ်စွာဘုရားကရှင်းပြတယ်အာနန္ဒာတဲ့ယခုအချိန်မှာစัจ သူတို့ခန္ဓာကိုယ်လေးတွေကိုသေးသေးလေးတွေဘယ်လောက်ထိအောင်သေးတော့ဆိုရင်ဒီသားမီးဖျားလို့ဆိုတာအဖျားလောက်ဆိုပါစို့သားကောင်ရဲ့အမီးဖျားလေးဆိုတာအဖျားလောက်အမွေးဖျားလေးအဲ့ဒီအဖျားလေးလောက်အဲ့ဒီအဖျားလေးလောက်နဲ့ထိုးပြလောက်တဲ့နေရာလေးမှာနတ်တွေပြန်มาတွေဟာ10ယောက် 40,000 လေးတွေဖြန့်စင်းပြီးတော့ဘာဖြစ်လို့ဆိုနေရာကမဆန့်တော့စัจ java လာ1000လာတဲ့နတ်ပြမာတွေဟာသူတို့ရဲ့ခန္ဓာကိုယ်ပဂရိအနေထားကြီးတိုင်နေလိုက်မယ်ဆိုလို့ရှင်ကဘာကြီးတစ်ခုလုံးဟာဆန့်မှာမဟုတ်ဘူးဒါကြောင့်မို့မြတ်စွာဘုရားအနိပါးစနေယူဇနာနေရာအတွင်းလေးမှာအဖျားလေးလောက်ထောက်ပြနိုင်တဲ့အဖျားပေါက်လေးလောက်ရှိတဲ့နေရာလေးမှာတော့ 40,000 နတ်တွေဟာနတ်တွေပြမာတွေဟာထိုင်ပြီးတော့မြတ်စွာဘုရားကိုနောက်ဆုံးအချိန်မှာဖူးတွေ့နေကြတာဖြစ်တယ်တဲ့အလုံးဟာရောက်ရှိတယ်ဒါကတာမန်ပုဂ္ဂိုလ်တွေတာမန်မျက်စိနဲ့မမြင်နိုင်ဘူးမြတ်စွာဘုရားသခင်ကိုရောမြတ်ကအာယုံပြုတ်ကြည့်တဲ့အခါမှာနတ်တွေဟာစัจ java လာတိုက်တဲ့တောင်းကရောက်ရှိလာတဲ့နတ်တွေဖျားဖူးဖို့ဆိုပြီးတော့ ဒီစနေယူဇနာအတွင်အလွန်တကူကြီးတဲ့နတ်တွေသူတို့ရဲ့ခန္ဓာကိုယ်လေးတွေကိုအသေးလေးတွေဖြစ်အောင်ဖန်ဆင်းလို့တဦးနဲ့တဦးထိခိုက်ပြီးတော့ကျင့်ကြံမနေအောင်သေးနိုင်တဲ့များသေးအောင်အသေးဆုံးရုပ်ပွားရုပ်မုံလေးတွေဖန်ဆင်းပြီးတော့အဲ့ဒါလိုထိုင်နေကြတယ်တဲ့မြတ်စွာဘုရားကိုဖူးမြော်ဖို့ထိုင်နေကြတာရှင်ဥပဝါဒကမြတ်စွာဘုရားရဲ့မျက်နာတော်တဲ့တဲ့ရှေ့ကသူ့ကိုယ်လုံးကြီးနဲ့ ကွယ်ပြီးတော့ထိုင်းနေတဲ့အခါကျတော့နတ်တွေကစိတ်မရှိကြဘူး။နော်။နတ်တွေကစိတ်မရှိကြဘူး။ဘာတွေပြောတော့ဆိုဒုက္ခလာတာအဝေးကြီးကလာတာ။ဝေးကြီးကဟိုးနတ်ပြေပြမပြေရနေဆင်းလာကြ။အဝေးကြီးကလာတာဖရာဆိုတာလောကမှာတစ်ခါတည်းရမယ့်ပွင့်တာ။အမြဲတမ်းရှိတာမဟုတ်ဘူး။ဒီကနေ့ဟာလည်းပဲဖရာရဲ့နောက်ဆုံးအချိန်ဖြစ်နေတယ်။ အဲ့တော့ဒီလိုနောက်ဆုံးအချိန်လေးမှာမြတ်စွာဘုရားရဲ့မျက်နာတော်ကိုတို့ကဝါးဝါးကြီးဖူးချင်တာအခုဒီတကိုးကြီးတဲ့ကိုရောကြီးကရှေ့ကနေကွဲနေတော့ဖရာမျက်နာမမြင်ရဘူး
so bi ro na de ga di ka ye shau cha di ko ro ji di na la thai ni da ba lou thai ni ma ma ti hu ne so bi ro na de ga ka ye shau cha de atan na de pyo so ni de atan ni hu myat saw phya ga cha de cha da ne abehi bhikkhu yahan ta cha twa lai ma me pura do atha di di si ma ma thai ne lu di ma ma ni ne lu xin u ba wa na o nin thau lai da phit a lo ba phit lu di lu nin thau da so ra phaya ni ne ga do nat di myin kwen go kwe ni lu phe khai lai da be tu tu xin ananda ga da go ma ti bu xin u ba wa na go pit tin ne taw la lu so do ma hou phu myo so phaya nat di ye kae shou cha pi do a gu tu phit ma so lu xin u ba wa na go be phe khai lai da Eri chima yaswa biyadiki gromyale, lom be mani rasuro, sagari yam yama biorobu, shimbiam nero, shianana shode kajaro, yaswa biya, di jangu shimbiar. Ero diniyama, shin upa wana sura, toro chanyanyi, kana golongu boga, longjira, tuye, kana goga leve, pandiku tinganyi wo woyo tara sura. Mấy mấy trâu trâu chỉ lụp chết bị đó. Nhớ so với em nhớ nào mà bị ông này trâu lông nhám nhau quay thà thì lụp chết này. Tu hà bà lụ đi lụ. Sẽ ở thái này đâu, nãy đi về mà đi cả. Phao thuyền bị đó mà miền này mua lá lụp số đó. Sẽ hàng đó ye bố cụ. Khăn nào cụ phao thuyền bị đó, nãy đi về mà đi cả. Miền này gió mà sỉu đấy. Bố chú xin đi ye khăn nào cụ đó phao thuyền bị đó phải cụ miền núi ya đấy bố. Giang na bố cô ấy khăn nào cô phao thuyền bị rồi miền này gió mà sỉu đấy, ta cho một miền quê một quê này đấy bố. Thì giang na gì à lại lon được cố chi đấy, bà phi lo được cố chi là đâu sợ, tôi à yên ông à phía sau nặn lâu khè đấy đấy. Vì bà đi miếng sò phía lên trên đó khà khà là đâu mà, tất đan sĩ cha đấy miếng sò phía đi mà, bên đi bán sang lúc, trên sò ra lâu nè cả mà. Thật đồ hả, trật sư rê vê. Tuy rô ta rô, yô rô rê, á lông sư bóng bì rô. Á lông khe dì trật khu rê vê chân. Có rô mà mẹ sò phía chá rô, tất đồ tù dì trật chân. Á mẹ, cú quê bà dì, sư rê, lô gà thà rì, chú trật. Mẹ sò phía, tâm mẹ dây thăm bê thà kê rà. Thà chá mô, thật đồ ạ dì lì rì yô. Á mẹ sà tô mẹ khuê bì rô, phía tòa. Vì bà dì mẹ sò phía, thật đồ trật sư rê phía đồ, xê rì trật sư rê bê tê chá. Ê rì lù, vi bà tì miá sò phía yê thật đồ rì hù, thà bà nà bì rô trật sư rê tê rê khá mà. Phong bê sô nà tê yô, đi, kao ngay nhá ngá, ô nà vò la hà gà lô sô rê, vù bì nè tê nê hù, lò mô thà rê nà tê yô, vò tà vò la hà gà sô rê, Mogo usure nadio, sadumari nadi, dowrina nadi. Aloha, soup bombido. Yes, of yadikin, gromia, sidido, you, titar. Eddie donga di se ubawa na aloha. Bonai fibido, alon labare, a wujitaku. Sidi ma buzome, so vido, yula. Eddie chama nadiga. Lude yula, a buzo puerego. Lude legane, you vido. Alon miên nè sĩ rì yu bú sò bê chà rè dè. Ê rì, xin ưu bà wà nà lòng bông nà yì yu là rè vô gù lè. Nà dì gà yu bì kào ngì yà mà vè bìàn bì rò. Ê rì vô nè sĩ rì rò yu bú sò rà. Tù sè thè mà, tà rà dì à rì bì bì alon chì nù bì. Bà sù đào nò sù yì. Tì nà dì dì gò chì bì rò phì á sò nà lù. Ngà lè bè nà mò chà lù xì. Phì á sò nà bì xì kào mà bè lù. Phía sau nạp xe bí á dì lù sù tàu nghe ra. Cá tù à miá sò bí á lê thê yáu đè khá khu lù vè xuê xì rì jì tì thà gô vè rè khá mà. Tù à phía sau nạp xe bí á khá rè rè. Ê rì phía sau nạp lâu khá rè khu tù gàu mù rì chào mù lù. Đi bó gù hà. Chì mà rè tà gô xe ngò rì xì bì. Khá nà gô á lè vè lòn tò tò khai ngay. Ê rì lù à yà mong gong gong nè. Tên nào tên nè jì. Phía ta, ai đi cú tù cao mù rì yè xoan á. Đà gù rì lè, mà đà mà chì mà rì xin ưu bà wà nà lù. Đi lù mà đàn tiền thà rà xì lè.
từ lâu đây cũng được cầu nguyện cho, thì hồi đi chi là đó, đã đi về mà đi cả tu khana goji này quên đi ra, nhớ so với nhớ này rồi mà phu này nhà vũ, ta cho một nhớ so với cả, nó sâu chi đã đi phu quen nhau so với đó, giờ hai đi nam mà thay này, để cha toa luôn, khai lại tháp sẽ để luôn, à cứ luôn, xem là nào cũng xem bia nó, xem là nào cũng xem ai mà xem anh na gặp nhớ so với nhau, mi sao đây, xem với ai đây, nát đi ha, à cứ lúc sân này use na chơi ôn ấy, thì ta mà nát đi, nhớ gì là bi rồi nhớ so với nhau, xí cố bù số giờ để số ra cố, phải lưu bông sen này nhớ so với nhau ha, miếng ma đó này, phải lưu bông sen này, thì nát đi ha, nhớ so với nhau xí cố. Súp yếu yếu xí là giá bá thơ lê lưu. Nhất sọ bá yếu mê rẻ khá mà. Ê rì nát đi rẻ mà. Phú trú xin nát đi xí rẻ. Nà gà nô yá nà rô xô rẻ nát đi lê xí rẻ. Nát đi bí mà rì xí rẻ. Ê rì lù xí rẻ thê mê. Phú trú xin nát đi á lê bê. Mía hạp chá bá rà bó. Nhất sọ bá yá gà xe nà nà hô xin bá rê. Nát đi hà rê. Thì vì chỉ bỏ nề ra nát đi cả, vì chỉ bỏ giáo bì ra, giáo là ra nát đi cả. Vì chỉ có, vì chỉ âm mà, tham mà phan xem bì ra, từ đó hà nề ra ra phết. Nát số ra, nát đi về mà đi cả, à cứ lù lù đi ye, phong phết để, vì loa bỏ cố giáo là ra cả, từ đó khán à cố nè. Thì mẹ loa bó gô giá trị này xóa mẹ xí vô. Tụ đó là lòng tay mùi rẻ lúc. Tụ đó dụ sinh là lòng tay mùi rẻ. Cô kì lúc bó mẹ xóa mẹ khô mùi rẻ lúc xin đi ra bó. Nó khô mùi rẻ xin đi ra. Thì mẹ chí bó mẹ giá lại này. Thế đấy mẹ quên tỏa rẻ. Tụ khá đó ngạ hát thạc ca xô rẻ. Chà mẹ dì tiêu. Nhá xóa bí á phú vô là rẻ. Nhá xóa bí á xì mà. Giáp mô, giáp phụ chú ra ra, giáp lưu mẹ áo, mẹo mẹo quyền đoá ra, tu khăn hạ cố chá. Ê ra nè, mẹ sọ bia gà, mẹ dì phán xin lại lưu bia mạ tu hạ giáp trị quyền giá đoá ra. Thì bè gà rì, ê tà yé gà rì chì rè khá lè, trùi vũ chá lè mẹ bò, no? Tà yé gà rì chì rè khá mà, tà rà nhì rì rè quyền đoá ra rù bà rù, khô ngùi rì lù. Ê ra lù tù khăn hạ cố á, à lòng tì mùi rà bà chá đoá chá. Thì bè gà rì, lưu đi ấy nè, tai đà đi, mía chi đi, chăm chỉ đi bỏ mà tôi nói giá này làm sao? Thật ra một tôi nói lưu giá này nia, nén lưu giá này nia lì đi, phan xin giá này, tôi nói số à, phan xin bì rồi mà giá lưu giá, ấy mía chi cô, phan xin bì rồi, mía lo áp chế, tôi nói giá lưu giá này, mía lo áp chế, phan xin bì rồi, tôi chốt nè đi ha, sau bên phải à cha lu. Nhà sọ phía, bệ ni văn san ông mồm mày xơ đấy cả mà, lưu lên bì rồi ngồi chơi già đấy, miếng lai thả bỏ nó, từ đó tới đàn này xơ, phía ấy lấy ra ngang này đàn xơ ra, lão mà xí ra mà mồm phải nè, sau đó mà lên nãy để xơ rồi chứ, thì lưu đi ấy, anh ấy ngã xe mà từ đó gặp đây ấy xí đi ra, ở đó lấy ra ngã xơ ra, từ đó nhìn thấy đây ấy đâu mà bị đi vô. Tao rin nát đi sửa chi, nài bay lao bay chiều mày. A nít đi yama, lubi ma, nít đi yama, tu roma, de yap ego. Ero, eri, no nan, e dredge lucy. Nhất sau bia, kuwe logama, botong, kuwe dia hobby, kuwe prinivan, sandware lu. A lom yan laida, loga jiha. Eva dama, ludie, ludigo, leon, baby, a mi mi sigo, pani bide. Nhất sọ bia gì à? Mà cha cái mẹ quẹp giáo đoá rồi mà lưu sô bì rồi. Quán nè bán nè nè, nhé dì bò mà lưu lây bì rồi ngô chuyên nè giá rào. Nhất sọ bia mẹ á rè sô chọc bì rồi. Đó chốn nè dì giá rồi. Kao nghe nhà ngô mẹ phí phán xin bì rồi. Kao nghe nhà mà về lưu lây bì rồi ngô chuyên nè giá rồi nè dì nè xì rè rè. Lưu lây bì rồi ngô chuyên nè giá rồi. Ê rì thè mẹ, rà gà rò tà mò hà kê nè, dì hàn đà nạp cho mà rì lê bà là giá rồi. Ở đây nhà nào phải để nát đi phải mà đi chờ đó, từ đó chờ đó, từ đi đi tam sinh nhà đi tha bi đó, tao bảo vào đây ai vậy, thì tên khara đây ai vậy, tao bảo vào, ở đây nhà này sinh nhân sinh ra bi đó,
tăng huy khá về phía bóa đi. Anisa tên khá ra. A chào đi ari gặp panita re tên khá ra đi áo sura. Phía la biên phía si tòa ra. Thế mà đá về. Đàn cú tê thả lạ bà. Phật dù gặp bà đàn này mà lê. Tà bà hoa sura đi đai mê lù. Ê rê lù. A tì đi áo nè về phía tên bì rô. Nê chá ra. Nát đi miu miu. Bà quân chê mà. Nhớ sao phía phú mù yông bù yáo xin nê chá rê a chào. Tóng cả bí đi hoa đi phía nê rê a chào. Nhớ sao phía thì khen cổ rộm nhạc. Ê rê lù xe nà nà hù xin bia rà. Xin bia lại đó. Ê rô lù rì lai áo thà rê. Nát đi lai áo thà gà. A lòng bố bí rô mía hà rê bó. Chớ bông loa lì rì tì tì lì rì phán xin bí rô. Kao ngay nhá yô mía bí yô ập dị. Sajavala ta tao ngà la rè, nabja ma rè su ha, alon lo miya ma po. Ti sajavala ta khu rè ha rè mho bhu, ta cha sajavala rè gà ba la cha ra. Ero, yo te ma phan zem u su lo si, amo mua lè rì lu, phan zem vi ro ma tha bu su yin. San zi ha, ni ya ma si bu po. Ero lu miya sa vya ye, nao son che ma la yao vi ro, phu miyo ni cha ro. Si anana ga, pa sao dong lu. Ở đây thì tí bí rè nào mà xe anh đàn ngã mẹ sạp giá của sao đấy. Xe bí rè rè. Tí bí rè rù hà. Mẹ sạp giá mà xí rò vũ sô yên khuyên yê rì sông sông nọ mẹ bó. Xe rù ngạp mẹ sạp giá thì khen cổ rò mẹ tất rò thịnh giá xí nì rè chay mà sô yên. Hòa dô ưu gà lạ sô yên tà ngà rò rì hà phía xí rè xì hù yào là giá rè. Hòa chú bí sô lô xì nè phía xí rè xì yào là giá rè. Bè nì à mà bè nì nì. Phải đi đâu cả về phía phía. Nhớ so với nhà tàu thì miêu xe rồi chẳng phải xe rồi xuyên. Xe rồi con tàu thì vô dạo là chả. Ra xe chú vui lưu hông mà tình đâu này xuyên này. Ra xe chú vui lưu hông vô dạo là chả. Ê đi khi mà xí chả rồi. Thu thu yá đi ta mà xí rồi. Tăng ngà rì hà phía xí hà hù ủ tì bì rồi. Tân nít lên. Hóa xô ủ kà la mà đất chê. Tình đến chỗ đất chê mà đất chê xô bì rồi. Nất chê. Tăng ngà rì hà lai áo bì phía áo phú miêu lì xì chà rì xèn là yì tì khu xì bó. Hòa dô ưu kà lạ mà nhá sò phía xì lạ rà dì vè chè gà bà rù xì. Hòa rùn kà lạ mà đi áo thâu phù nhá sò phía xì gà. Kèm thàm nhá lì áo thà mì miàn bì. Phía xì gà kèm thàm tàu bì rò. Hòa rùn tông lạ mà chú chú bà mà đi áo thâu phù xù bì rò. Giáng tăng ngà rì nè nè yà yà gà lì yào xì lạ dì bè phía tì bó. Và chú tòa bì sù rè khà mà phía xì à lá chá rà rò. Và rùn gà lá mà đi á thâu lá lù, chú mẹ phía bò bì. Đi chú lè tòa đà vàm phía đê, đi chú lè tà gà rà gàm phía đê, đi chú lè nà gà. Đi chú à lè yá nà phía tòa. Mì bì rù yá rè. Đi á rù đi á mẹ đê gù, á yá bà yá mẹ sò phía yá gù, sáu thá bù. Chí nàn nít tình sà gà lá sù bù phía xì yáu lá chá rà phía đê. Ê rà lù, tà nít nà chê. Lúc đó mà xí tìm nhạc, thú khí kà lạ mà, mì xí mà đi ta mà xí tìm nhạc, yán đồ đi á lô hoa, phía xí yá gù, lá yáu chá lù, xí án nà nà gà xào đế, ế rì lù, xí tẹt mà, xí tẹt tù bà chàng khai nè, xìm nhạc đi, mà nô bà vô ní yá lù khó. Tên ní yá phía, chì mòn bùa kào nà rì, kù chân tì lạ rì nè, bì xô nè, tì kè bù gùm nhạc đi, đến nay rồi, nãy chơi, sống đuôi à đấy bố. Phải làm gì đâu, vú rồi, đi khuyên ye gì, sống sống nó mà ba đâu. Xe anh nà nà, vấn đề gì cả, xô đấy cả. Nhớ sao bây giờ, xe anh nà nà, nãy đây nè, nè nè. Anh nà nà, ngắm gì đấy, nấu mà lấy về. Đi khuyên ye đi ha, nhà gì mà sống sống mà vú. Ngắm bây giờ, đi mấy gì đấy nấu mà. Tới ra đây ăn chắc đàn nhà đấy. Bê khu rê, bê khu nì rê, ú bà tà gà, ú bà tì gà mà rê. Đà, bố rà bà tà yê, sô sà yà đi lô khó rê, bây giờ đặt lê bà vê. Ấm yô tà yà hàn đò rê, Ấm yô tà mì yà hàn đò rê. Ấm yô tà ú bà tà gà rê, Ấm yô tà mì ú bà tì gà mà rê. Bố rà yê tà và gà rê, ú lê mì ú khuê thà rê. Ê rì, tà thà sò á thà tà nê. Thì Ấm yô tà Ấm yô tà mì rê. Bê khu bê khu ni ú bà tì gà mà rì hà. Ngà phê á, mẹ xì rè nào mà lè bè, sông nhá mà bà rè. Bè lù ni á rì mà sông nông sô lô xì,
Nia legu mà sống đuôi bì đó. Tao nghe gặp chết chả mà đấy. Ida đã thang cái đó ra đó. Thì nia mà mẹ xóa phía. À lâu nó phá mẹ nó mù kê rè nia lù. Phía phá rò mù rè nia nè nè. Lại áo bì đó chí xú chả mà phía đấy. Phú mẹ chả mà phía đấy. Ồ, đi cái nế khế mà lê. Chí lì. Nhà mà nàng ngã mẹ xông lù. Sô đê. Bố ra bà ta nàng ngã nế xí đê thêm mê. India nàng ngã ngũ tòa bì đó. Lê thà nạ. Tăng huy sinh niya lê thà nạ lưu lê khó chá lê bó. Nó. Mẹ xóa phía ngã đó. Thật tà niya tăng huy sinh niya lưu. Thì lưu tông thà. Thật tà niya sô ra. Chi thái đê niya lê. Phú miêu thái đê niya lê. Tăng huy sinh niya sô ra. Phú miêu bì đê khá mà. Tăng huy gặp chế phô ya niya lê. Eri lê thà nạ sĩ lê. Nam bà đê thà nạ. Phía lòng phá rô mù ya thà nạ phía lê. Eri phá rô mù ya thà nạ gô lê bê. ตราดยาศีเรปกุริหานิเสนลายောက်ပြီးတော့ဒီဖူးမျောပြီးတော့တံဝေကယူချမှာဖြစ်တယ်အဲ့ဒီအခါမှာလည်းပဲစုံစည်းနိုင်နေပေါ့မြာဟာစုံစည်းနိုင်냐အေးနောက်တစ်ခုကတော့အနုတ္တရတမ္မာတမောဒီလို့ဆိုတဲ့အရဟတပညာတမယူတညာတော်ကြီးကိုရတဲ့နေရာဖျားဖြစ်သူရောက်တဲ့နေရာဒီကနေ့ခေတ်မှာဘုရားကရမဟာဗောဓိပင်ပေါ့ ไอ้ဒေတာမှာဖျားဖြစ်တော်မူတဲ့နေရာမှာလည်းပဲဒီနေရာမှာမြတ်စွာဘုရားသစ္စာလေးပါးကိုတည်ပြီးဖျားဖြစ်ကိုရောက်သွားတဲ့နေရာလို့ဆိုပြီးတော့တရားတရားရှိတဲ့မြတ်စွာဘုရားရဲ့တပည့်တော်ကဘိက္ခုဘိက္ခုနီဥပဒေကဥပဒေကမရာလာရောက်ပြီးတော့ကြီးစုဖူးမျောလို့တံဝေကယူကြမှာဖြစ်လို့ဒီနေရာမှာလည်းပဲစုံစည်းကြအောင်ပါပဲအများကြီးစုံစည်းနိုင်တဲ့နေရာတစ်ခုပဲဒါဖျားမရှိမှစုံစည်းလာမယ့်နေရာတွေကိုဖော်
ปรมาสงฆ์เตียอุขอเดตะเวสัจจะเตียอุขอเดเนียแลทีเนี่ยมาญัสสวะพะยาปรมาสงฆ์เตียอุขอตัวเดเนียเวลุโซบิ่ดตระเตียชื่อจะเดตะบี้ตาวกะเนี่ยลายอกพี่รอภูเหมียวลุตังวีก็อยู่จะออกมาเวไอ้เนี่ยมาแล้วเวสงสีจะมาบาอะกุน้องซ้อมมากุฏินาระลุขอเดญัสสวะพะยาทิเกณฑ์กุรอมญะเยที่บวชมา นิพพานကိုမျက်မှောက်ပြုတဲ့အနေထားနှစ်ခုရှိတယ်ပေါ့။တဥပါရိတေတနိဗ္ဗာန်အနုပါရိတေတနိဗ္ဗာန်။တဥပါရိတေတနဲ့နဥပါရိတေတပေါ့။အဲဒီလိုနှစ်ခုရှိတယ်။ဥပါတိတေတလို့ဆိုတာဟာဘာကိုဆိုလိုတာလဲလို့ဆိုရင်ဥပါတိဆိုတာကံဒီကိလေသာတွေကပေါင်းဆက်ထုတ်လိုက်တဲ့ ခန္ဓာကြီးကိုပြောတာဆိုပါစို့မြတ်စွာဘုရားရရှိထားတဲ့ဘဝခန္ဓာဟာအတိတ်ဘဝကရှိထားတဲ့ကံတရားတွေရဲ့ကိလေသာတွေရဲ့ပေါင်းဆက်ပြီးတော့မြတ်စွာဘုရားရဲ့ခန္ဓာကိုဖြစ်ပေါ်စေတယ်ဆိုပါစို့တိတ္တထမင်းသားဘဝကိုရရှိစေအဲ့ဒီအကြောင်းတရားဖြစ်တဲ့ကံနဲ့ကိလေသာတွေကပေါင်းဆက်ထားတဲ့ပေါင်းဆက်ပြီးတော့ထုတ်လုပ်လိုက်တဲ့အကျိုးတရားကြီးဟာခန္ဓာ 5 ပါး ဝိဘေနာမေခန္ဓာကတ္တတာယုတ်လို့ခေါ်တဲ့ကံကြောင့်ဖြစ်တဲ့ယုတ်ခန္ဓာနံခန္ဓာအဲ့ဒီခန္ဓာကြီးမှာတရားဓမ္မကျင့်ကြံကြိုးကိုအားထုတ်လို့ခန္ဓာကိုဖြစ်ပေါ်စေတတ်တဲ့ကိလေသာတရားတွေဟာဘုရားကရာမဟာဘောဓိပင်အောက်မှာပဲအရတ္တမေဆိုတဲ့ဉာဏ်တော်ကြီးနဲ့ကိလေသာတွေအလုံးကိုဖယ်ရှားပစ်လိုက်သည့်အတွက်ကြောင့်ကိလေသာတွေဟာချုပ်ငြိမ်းသွားတယ်ကိလေသာတွေချုပ်ငြိမ်းသွားတော့ ကံတရားတွေဟာလည်းဘဝတစ်ခုပေးနိုင်တဲ့အနေထားမရှိလို့ကံဟာလည်းချုပ်ငြိမ်းသွားတယ်လို့ဒီလိုဆိုတော့ပေါ့နောက်ထပ်အကျိုးပေးမဲ့ကံတွေဟာမရှိတော့ဘူးကိလေသာလည်းချုပ်ငြိမ်းသွားတယ်ကံလည်းချုပ်ငြိမ်းသွားတယ်ဒါပေမဲ့ဘာကျန်နေတုံးလို့ဆိုရင်အဲ့ဒီကံကိလေသာတွေကထုတ်လုပ်ထားတဲ့အကျိုးတရားလို့ဆိုတဲ့ခန္ဓာ၅ပါးကကျန်နေသေးတယ်ပေါ့အဲ့ဒီခန္ဓာ၅ပါးကျန်နေတာ၄၅နှစ်တာကာလ
chán đi. Ai cái lý đó thì công đoán lo giả là nấy bằng ngô. Ta ưu bà đi tế đà nấy bằng lo khó rồi bó. Càng cái lý đó thì gà rồi châu nhanh đoá bì. Trên đi áp viên biểu mê xuyên, cái lý đó nì rõ rạ.
กิเลสตปรินิพพานะโลขอเลยกิเลสตานี่ใหญ่ตัวเลยตลอดกิเลสตาเยอจุเสติจันนิติเดเลยโลติโลสุเอราမျိုးကိုတောက်ဥပါတိတေတာနေပါရှင်းရှင်းပြောရရင်ဘုရားကရာမဟာဗောဓိပင်အောက်မှာရတဲ့နေပါငါတောက်ဥပါတိတေတာနေပါတတော်ရှင်းဆက်ပြည့်လို့ရသော်ဗျာဒိခင်ကိုရောမြတ်ကုသီနာရအင်းကြီးမေနိုးရဲ့အဆုံးမှာအင်းကြီးဥယျာဉ်ထဲမှာ နောက်ဆုံးခန္ဓာဝိပယ်နာမခန္ဓာကတ္တတယုတ်လို့ဆိုရဲမြတ်စွာဘုရားရဲ့ခန္ဓာကိုယ်မှာရှိတဲ့ကံ့ညောင်ဖြစ်တဲ့ယုတ်တရားတွေကံ့ညောင်ဖြစ်တဲ့နံတရားတွေချုပ်ငြိမ်းသွားတာကြတော့အနုပါတိတေတာနိဗ္ဗာန်လို့ခေါ်တယ်ပေါ့အဲ့တော့မြတ်စွာဘုရားဟာပထမကိလေသာတွေချုပ်ငြိမ်းသွားလို့ကိလေသာပြိဋိနိဗ္ဗာန်နောက်ဆုံးခန္ဓာတွေချုပ်ငြိမ်းသွားတော့ခန္ဓာပြိဋိနိဗ္ဗာန်လို့ အဲ့ဒါကိုပဲအမည်နာမနှမျိုးနဲ့ထပ်ခေါ်တဲ့အခါမှာတာဥပါတိတေတာနိဗ္ဗာန်အနုပါတိတေတာနိဗ္ဗာန်တေတာဆိုတာကျွန်းကျန်နေသေးတာကံကိလေသာတွေကုန်တော်လဲကျွန်းနေသေးတာကိုတာဥပါတိတေတာလို့ခေါ်တယ်အဲ့ဒီဥပါတိတေတာရှိတုံးရတဲ့နိဗ္ဗာန်ကိုတာဥပါတိတေတာနိဗ္ဗာန်အဲ့ဒီဥပါတိတေတာလို့ဆိုတဲ့ကျွန်းကျန်နေတဲ့ယုံနာခန္ဓာတောင်မှမရှိတော့ဘူးဆိုတဲ့အခါကျတော့အနုပါတိတေတာနိဗ္ဗာန
ကိုယ်တိုင်နိုင်မှာရသော်ဗျာအနုပါတိတေတာနိဗ္ဗာန်တပ်ဖြစ်အငြိမ့်တော်မူတဲ့အခါမှာကြတော့ကိလေသာကြံကျွင်းနေကိလေသာကြံကျွင်းနေချုပ်ထားသည့်အတွက်ကြောင့်ထိုကိလေသာတွေကထုတ်လုပ်ထားတဲ့ဝိပ္ပဏမေခန္ဓာကတ္တတာရုပ်ဆိုတဲ့ခန္ဓာဟာလည်းပဲချုပ်ငြိမ့်သွားတယ်တဲ့ဒါကြောင့်မို့ဒီနေရာဟာမြတ်စွာဘုရားသခင်ကိုရောမြတ်သည် အနုပါတိတေတာနိဗ္ဗာန်တပ်ဖြင့်ပြိဋိဘံသံဃာမူရနေရာဖြစ်တယ်လို့သရတရားရှိကြတယ်အရိယတာဝကပုဂ္ဂိုလ်ဟာလာရောက်ပြီးတော့ဖူးမြော်ကြမှာဖြစ်တယ်ဖူးမြော်ပြီးတော့တံဝေကဖြစ်ကြမှာဖြစ်တယ်အဲ့ဒီနေရာမှာလည်းပဲစုံစည်းနိုင်တယ်လို့ဘုရားမရှိတော့တဲ့နောက်မှာစုံစည်းရမယ့်နေရာတွေ၄ဌာနရှိတယ်အဲ့ဒါကိုပဲတံဝေဇနီးက၄ဌာနဆိုပြီးတော့ဘုရားဘုရားသွားနေကြတယ်လေ ဖျားဘူးသွားကြ။တံဝေဇနီးက၄ဌာန။အဲ့ဒါလို့တရားတရားရှိတဲ့ပုဂ္ဂိုလ်တွေကဒီနေရာမှာဖျားဝေးဖွားတော့ဖွားတော်မူတဲ့နေရာဖြစ်တယ်။ဒီနေရာမှာဖျားဖြစ်တော်မူတဲ့နေရာဖြစ်တယ်။ဒီနေရာမှာတပည့်ဆက်ကြဟောတော်မူတဲ့နေရာဖြစ်တယ်။ဒီနေရာကတော့ပြိဋိဘံသံတော်မူတဲ့နေရာဖြစ်တယ်လို့အခုလို့လာရောက်ဖူးမြော်ကြည့်ရှုကြပြီးတော့တံဝေကတရားဖြစ်ပွားစေရမယ့်နေရာမျိုးတွေမှာနောက်အနာဂတ်မှာ ဘုရားဘာသာဝင်နေရဲ့စုံစည်းရာဌာနတံဝေကဖြစ်ရာဌာနကြီးတွေဖြစ်လိမ့်မယ်လို့ဆိုပြီးတော့မြတ်စွာဘုရားကရှေ့အနန္တကိုဗာမေးရှိတော်ဆိုလို့ရှင်အေးဘယ်သူပဲဖြစ်ဖြစ်အခုလို့ပူဇော်တိုက်တဲ့နေရာ၄မျိုးတံဝေဇနီးရဒသနီးရဖူးမြော်တိုက်တဲ့နေရာ၄ဌာနတံဝေဇနီးရ၄ဌာနဖူးမြော်ဖို့လာရောက်ပြီးတော့စေတိယစာရိကလို့ ဖူးမြော်ဖို့အတွက်လာရောက်ကြတဲ့ဒီလှဲ့လှဲပြီးတော့လာကြတဲ့ပုဂ္ဂိုလ်ကြီးနူးတဲ့သရပတနာစိတ်တွေဖြစ်ပြီးတော့ဘဝတစ်ခုဆုံးသတ်ကြမယ်ဆိုလို့ရှိရင်အဲ့ဒီလိုစေတီတော်ကိုဖူးမြော်ပြီးတော့ကြီးညိုတဲ့ကုသိုလ်စိတ်တွေဖြစ်ပွားတဲ့ပုဂ္ဂိုလ်တွေဟာအဲ့ဒီကုသိုလ်စိတ်ရဲ့စွမ်းအားကြောင့်သူတို့ဟာဒီဘဝကနေကုန်ဆုံးလို့ရှိရင်အနည်းဆုံး လူပြေနတ်ပြေလို့ဆိုတဲ့ကောင်းရသူဂတိဘုံကိုဖြစ်ကြလိမ့်မယ်လို့เนาะအဲ့ဒီတဲ့ပူတဲ့အကျိုးကတော့တံဝေကတွေဖြစ်ပြီးတရားဓမ္မကျင့်ကြံကြိုးကိုအားထုတ်လို့သောတာပန်ဖြစ်ခြင်းဖြစ်မယ်တဂရဂံဖြစ်ခြင်းဖြစ်မယ်နာဂံဖြစ်ခြင်းဖြစ်မယ်နောက်ဆုံးရဟန္တာထိအောင်ဖြစ်ခြင်းဖြစ်သွားမယ်အနည်းဆုံးဖျားပူးပြီးစိတ်ထဲမှာကြည်နူးမှုရလို့ရှင်အဲ့ဒီကြည်နူးတဲ့ကုသိုလ်စိတ်က
ဒီမြတ်စွာဘုရားသခင်ကိုရောမြတ်လောကဒါရီရဲ့အကျိုးစီးပွားအတွက်စနစ်တကျစီမံဆောင်ရွက်ထားခဲ့တာလောကဒါရီပေါ်မှာမြည်မြငဲ့ညာမှုရှိတယ်ဆိုတာအမြဲတမ်းထင်ရှားသိတာစီမံဆောင်ရွက်တဲ့အတိုင်းမြတ်ဗုဒ္ဓရဲ့အကျဉ်းအားတရားလည်းလွန်ကြီးမားတယ်ကရုဏာအကျဉ်းအားတရားကြီးမားတယ်လို့
ปัญญาเตียหาแลอลนฉีมาลุตระวารีจุสิหาฉีจองเมษวะพยาธิคุณกุรอมยาสงเยตุมุเกราဖြစ်လို့โลกธาตุတွေမြတ်ဗုဒ္ဓရဲ့ကျိုးပန်းချက်အလွန်မဲ့ฉีมาတော့မူလာတယ်လို့တကယ်ပဲမြတ်စွာဘုရားရဲ့ဆုံးမတွေကိုလိုက်နာကျင့်ကြံကြိုးကိုအားထုတ်ကြမယ်ဆိုရင်အားထုတ်တဲ့အချိန်ပိုင်းတိုင်းမှာပဲစိတ်နှလုံးတွေဟာအေးချမ်းလို့စိတ်ပင်ပန်းမှုတွေတက်တာလို့ ปุหลองนี่เด้สิทธิ์ดีเอจังหมู่ฤาหลุจောက်ลั่นนี่เด้สิทธิ์ดีหาเยยิ่มหมู่ฤาหลุบ่ไขมาเด้ป่อญญันเด้สิทธิ์ดีหาแลจั่นไขลาหลุเอ็มตัมมะจี้มาเด้อโจจิสุโขคันซ้าจะยามาผิดเด้สร้ามิมิโรโกไรแล่ตฤติสิอ๋อไล่น่ะจิ่นท้องจิ้นผิดน่ะแลยาสิไหนเด้หลุคันอยู่เจ็ดท้าบิมะพุทธะเยซ้อมมาตัยจิ่นจั่นโจโกอ้าถุฏฏ์ดอมูไนญะบาสีกงตรี มิตรบ่อย่าอ๋อตัตตวะมะสวาเพียงกว่าฉันนาจะบาสิตัตตวะมะสวาเพียงกว่าฉันนาจะบาสิมิตรยีจังตรงกาภัง ยินจันจะบาสิมิตรยีจังตุงกาภังยินจันจะบาสิเตชิจัมมาเสชันนาโลยะสันดะปิบาสิเตชิจัมมาเสชันนา โลยะสันดะปิบาสิโลยะสันดะปิบาสิโหลันตะทุกขะปิงกะสาเมตตาปุญญ์ดุติงกะมามโนตระติตะเวตัมปวายันดุทุกขะนะกะเมตตาปุญญ์ดุติงกะมาสุปังปุอะเมตตาตะหูยอมอยู่ปะเวงเวลามินิยอมญิญเสยยงป้องส่งยะเจญจองตะเวตันจึมะอุตตงลุงสงญาสวาตัตตวะโดอิ มโนตระติเมียนๆผิวเส้นเอจีลินติเยเส้นปิจิญสิงห์ณลุงติหุโดยีอัยญีอตรินัยทุกขเป็นกะสาสินทาวระเอญญะจีตาตายาปวนลั้นฉันทาทุกขะติหุโดกุมุตตระจาบันโนติพ้องลันดาวันตาชวนมิวมงลุลิยะจีนุเวจงผู้ป่วยญะกงติผิเวทุกขะนะกาลีอ๋อลีเดยอเสตินเปญปิติติหุโดยะนันโนติ ปวายันตุกังสวะเมตุจัยไลวินิจะภาสีกงตะดี